ໂອ້ ມື້ນີ້ມີເລື່ອງໜ້າຕົກອົກຕົກໃຈນະຄັບ ວ່າແມ່ນໄຟຊິໄໝ້ສູນປະຕິບັດທຳປິຍະວັງໂສ ເກືອບເອົາບໍ່ຢູ່ກັນ. ຖືວ່າເປັນໄຟລາມທົ່ງທີ່ອັນຕະລາຍ ລົມແຮງອີ່ຫຼີພີ່ນ້ອງ ລົມຂະໜາດ ບອກຕົງໆວ່າເປັນຕາຢ້ານ. ເຄີຍເຫັນແຕ່ຂ່າວໄຟໄໝ້ຢູ່ທາງສະຫະລັດເນາະ ອັນນັ້ນຄືໄໝ້ປ່າ ແຕ່ອັນນີ້ເປັນການໄໝ້ທົ່ງ. ສຳນັກສົງປິຍະວັງໂສນີ້ຢູ່ໃນເຂດທົ່ງກຸລາເຮົາໄງ ກໍຖືວ່າຢູ່ກາງທົ່ງກຸລາລະນະຄັບ ຢູ່ທີ່ໝູ່ 7 ຕຳບົນຊຸມພົນບູລີ ອຳເພີຊຸມພົນບູລີ ຈັງຫວັດສຸລິນ. ສະຖານທີ່ຕັ້ງກໍຢູ່ຄາບກ່ຽວກັນລະຫວ່າງຕຳບົນດູນາໜອງໄຜ່ ກັບຕຳບົນຊຸມພົນບູລີ ບ້ານທິບພະນວດກັບບ້ານໜອງບົວ. ຊ່ວງໄຟນີ້ເກີດຂຶ້ນຕັ້ງແຕ່ຊ່ວງພຸ້ນລະນະຄັບ ຄືນທີ່ຜ່ານມາ ກາງຄືນຫົວຄ່ຳພຸ້ນລະ ແຕ່ມັນກໍຢູ່ໄກ ໄກປະມານຈັກ 3 ກິໂລ 2 ກິໂລ 3 ກິໂລ ນຶກວ່າຊິມາບໍ່ຮອດບໍ່ເຖິງ ແຕ່ກາງຄືນມັນກໍລົມແຮງໝົດຄືນນະຄັບ. ມັນກໍຄ່ອນຂ້າງທີ່ສ້າງຄວາມເສຍຫາຍໃຫ້ກັບພີ່ກັບນ້ອງກະເສດຕະກອນ ໂອ້ ຫຼາຍລ້ານນະຄັບ ຫຼາຍລ້ານ ເພາະວ່າໄໝ້ຕົ້ນໄມ້ ໄໝ້ພືດຫຼັກ ຈັ່ງຕົ້ນຢູຄາທີ່ພີ່ນ້ອງປູກໄວ້ ຖ້າໄຟໄໝ້ມັນກໍນ້ຳໜັກເບົາ ແລ້ວກໍຖ້າມັນຕົ້ນນ້ອຍຢູ່ກໍເຮັດໃຫ້ມັນຕາຍຄັບ. ແຕ່ຢູ່ທາງສຳນັກສົງປິຍະວັງໂສນີ້ ເພິ່ນສາມາດເອົາໄວ້ໄດ້ນະຄັບ ເກືອບເອົາໄວ້ບໍ່ໄດ້ກັນ ເທິງພະທີ່ຫຼາຍຮູບນະຄັບ ທີ່ມາຊ່ອຍກັນຢູ່ຫວ່າງຊ່ວງປະມານຊ່ວງເຊົ້າໆ ກ່ອນ ຊ່ວງນັ້ນກໍຊິມີການ ໃນບ້ານກໍຊິມີການທຳບຸນຕັກບາດນະ ບຸນອຸທິດສ່ວນກຸສົນ ແຕ່ວ່າພໍຕົກປະມານຈັກ 7 ໂມງເຊົ້າ 8 ໂມງເຊົ້ານີ້ນະຄັບ ຄ່ອນຂ້າງນີ້ໄຟມາແຮງ ລົມກໍທະວີຂຶ້ນ ທະວີຂຶ້ນ ເອົາບໍ່ຢູ່. ແຕ່ວ່າກໍເປັນບຸນຢູ່ທີ່ທາງສຳນັກສົງແຫ່ງນີ້ມີຫຍ້າບໍ່ຄ່ອຍຫຼາຍ ຫຼືວ່າມີຟຽງບໍ່ຫຼາຍ ຟຽງມັນຊິຄຸກກັນກັບໃບຢູຄາ. ໂຊນທາງທົ່ງທາງນີ້ຊິມີຕົ້ນຢູຄາເປັນພືດເສດຖະກິດທີ່ພີ່ນ້ອງປູກໄວ້ນຳຄະແທນາ ແລ້ວກໍປູກໄວ້ເພື່ອຈຳໜ່າຍ ຊຶ່ງລາຄາກໍຢູ່ທີ່ຕັນລະ 1,000 ບາດ ຫຼືວ່າກິໂລໜຶ່ງກໍໂລລະບາດ. ຢູ່ຍາວນານມາຫຼາຍປີໃນລາຄານີ້ ລາຄາບໍ່ຕົກຕ່ຳ ພີ່ນ້ອງກໍຂະຫຍັນປູກກັນເປັນອາຊີບເສີມ. ແຕ່ກໍນັ້ນກໍຄືເປັນເຊື້ອເພີງຊັ້ນໜຶ່ງ ເຊື້ອເພີງຊັ້ນດີທີ່ມັນເປັນໄຟ ຂະໜາດໃບມັນສົດໆນີ້ ຈຸດໄຟມັນກໍໄໝ້ ຢູຄາລິບຕັດນະຄັບ. ບັດນີ້ມັນກໍຫຼົ່ນລົງມາ ໃບແຫ້ງໃບຫຍັງກໍຫຼົ່ນມາຄຸກເຂົ້າກັນກັບຕໍຊັງຟຽງ ຟຽງເຂົ້າທີ່ລົດກ່ຽວລົດຫຍັງນີ້ນະຄັບ ໃບຢູຄາມັນກໍເຮັດໃຫ້ເປັນເຊື້ອເພີງຊັ້ນດີ ປະກອບກັບລົມນີ້ຄວາມເລັວສູງແຮງ. ແປກຢູ່ ມັນກໍມີອາກາດລົມແຮງໃນຊ່ວງເດືອນ 4 ນີ້ ກໍໜາວຊ່ວງເດືອນ 4 ແຕ່ກໍບໍ່ມີຝົນ ມີແຕ່ລົມ. ນີ້ນະຄັບ ເປັນຮົ້ວເປັນຫຍັງນີ້ນະຄັບ ເກືອບເອົາບໍ່ຢູ່ນະຄັບ. ນີ້ຊິເຂົ້າໄປຍັງສຳນັກສົງ ໃນຊ່ວງນີ້ກໍມີສານ້ຳ ຊຶ່ງສຳນັກສົງໝ່ອງນີ້ ດຽວຜົມຊິພາທ່ານທັງຫຼາຍເຂົ້າໄປເບິ່ງວ່າເປັນຕາຢູ່ເປັນຕານັ່ງປະຕິບັດ ນັ່ງສະຫງົບນິ່ງງຽບໆ ເພິ່ນເອີ້ນອີ່ຫຍັງ ນັ່ງສະມາທິ ນັ່ງຫຍັງຊີ້ ກໍພໍຊິໄດ້ຢູ່ ແຕ່ວ່າມັນກໍຕິດທາງຫຼວງຊົນນະບົດ ກໍອາດຊິມີລົດມີຫຍັງແລ່ນແດ່ຫ່າງໆນະຄັບ. ປະມານຈັກ 30 ນາທີ ຫຼືວ່າຊົ່ວໂມງໜຶ່ງ ກໍຊິມີມາຈັກຄັນໜຶ່ງ ອີ່ຫຍັງປະມານນັ້ນລະ ກໍຖືວ່າບໍ່ຫຼາຍ. ເນີ້ຍ ຄັນໄຟເຂົ້າມານີ້ໄດ້ນີ້ຈົບເລີຍນະ ລົມແຮງ ລົມແຮງຈົນຊິເອົາບໍ່ຢູ່ນັ້ນລະນະຄັບ. ຕົງນີ້ກໍເປັນກຸຕິຂອງສົງ ແຕ່ວ່າສຳນັກສົງທີ່ນີ້ກໍມີພະອາຈານໃຈເດັດນະ ເພິ່ນຢູ່ເປັນເຈົ້າຂອງ ເປັນຜູ້ດູແລ. ແຕ່ວ່າຍາມວັນສຳຄັນທາງພຸດທະສາສະໜາ ເປັນວັນພະ ເປັນວັນສຳຄັນທາງພຸດທະສາສະໜາ ຊ່ວງເຂົ້າພັນສາ ຊ່ວງຫຍັງ ເພິ່ນກໍໄປຮ່ວມກິດຈະກຳຢູ່ພຸ້ນລະ. ແຕ່ຢູ່ນີ້ເພິ່ນກໍມາຄ້າຍໆກັບວ່າເພິ່ນພັກເພິ່ນຢູ່ ເພິ່ນພັກເພິ່ນຢູ່ ເພິ່ນມາພັກຢູ່ນີ້ນະ ເພິ່ນມາສ້າງມາແປງຢູ່ນີ້ນະຄັບ. ອັນນີ້ກໍເປັນພະພຸດທະຮູບພະປະທານນະຄັບ ພະປະທານ. ເນີ້ຍ ຫຼັງຄາຢ່າງນີ້ກໍເປັນຫຼັງຄາຫຍ້າ ກໍບໍ່ຢູ່. ຕອນນີ້ໄຟກໍຍັງຄວັນເຕັມຢູ່ເລີຍນະຄັບ ຢູ່ຮອບນອກຍັງບໍ່ທັນດັບສະໜິດ ແຕ່ພາບລວມກໍໄໝ້ໝົດລະ. ອັນນີ້ພືດ ຕົ້ນໄມ້ຕົ້ນຫຍັງນີ້ມີແຕ່ປູກໃໝ່ທັງໝົດ ຊິບໍ່ມີຕົ້ນໄມ້ເກົ່າເລີຍນະຄັບ. ສະຖານທີ່ໝ່ອງນີ້ຊິບໍ່ມີຕົ້ນໄມ້ເກົ່າ ມີແຕ່ຕົ້ນໄມ້ໃໝ່ທັງໝົດ. ຕົ້ນໄມ້ໃໝ່ທີ່ເພິ່ນອອກມາຢູ່ ອອກມາສ້າງສູນປະຕິບັດທຳນີ້ ເພິ່ນກໍປູກ. ອັນນີ້ກໍຕົ້ນບັກມ່ວງນະຄັບ ລົມເຢັນ ບັນຍາກາດລົມເຢັນດີ. ຕົ້ນບັກມ່ວງ ຕົ້ນຢາງນາ ຈັ່ງຊີ້ນີ້ນະຄັບ ຕົ້ນຢາງນາ. ພີ່ນ້ອງຊາວ ພາກກາງເພິ່ນກໍຊິເອີ້ນວ່າຢາງນາ ຕົ້ນຢາງນາ ຊຶ່ງທ່ານເອງກໍໄດ້ປູກໄວ້ເຍອະນະຄັບ ໂດຍການປູກຂຶ້ນມາໃໝ່ ໄມ່ໃຊ່ຕົ້ນໄມ້ທີ່ມັນມີຢູ່ເດີມນະຄັບ ເປັນຕົ້ນໄມ້ປູກໃໝ່ ເພິ່ງໄມ່ກີ່ປີທີ່ຜ່ານມາ ຊ່ວງຫຼັງໆ ຊ່ວງນີ້ແຫຼະນະຄັບ ມາຕັ້ງສູນປະຕິບັດທຳປິຍະວັງໂສ ເພິ່ນກໍໄດ້ມາປູກໃໝ່ ກໍຖືວ່າເປັນສູນປະຕິບັດທຳທີ່ຮົ່ມລື່ນພໍສົມຄວນອີກແຫ່ງໜຶ່ງ ກັບການ ນີ້ທາງຊ້າຍນີ້ກໍຈະເປັນສາລາ ສາລາການປະຮຽນ ແຕ່ກໍບໍ່ທັນແລ້ວ ບໍ່ທັນຫຍັງນະ ຄ່ອຍເຮັດຄ່ອຍສ້າງໄປ. ນີ້ຄືຕົ້ນຢາງນານະຄັບ ທາງປ່າຂຶ້ນໄປນີ້ກໍຊິເປັນໄຮ່ນາ ເປັນໄຮ່ນາ ເປັນທີ່ຂອງສຳນັກສົງນີ້ລະ. ທີ່ດິນກໍກວ້າງພໍສົມຄວນຢູ່ ຄືຄວາມໝາຍກໍເຮັດຫຍັງບໍ່ທັນໄດ້ກໍຫວ່ານເຂົ້າໄປກ່ອນ ບໍ່ມີເງິນ ບໍ່ມີປັດຈຸປັດໄຈຊິຖົມທີ່ຖົມຫຍັງພຸ້ນນະຄັບ ຈົນໄປຮອດພຸ້ນລະ ກຸດຫຼັງຢູ່ໄກໆ ທີ່ລຽວເຫັນຢູ່ໄກພຸ້ນ ກໍແມ່ນໄຟຂວມມານີ້ໄດ້ນີ້ ກ້ຽງໝົດນະຄັບ ໃບໄມ້ບໍ່ຍັງດອກ. ນີ້ຄືເປັນສາລາການປະຮຽນທີ່ເພິ່ນກຳລັງສ້າງ ຂ້າງໃນກໍຊິມີພະພຸດທະຮູບ ພະປະທານ ພະຫຍັງຢູ່ໃນຫັ້ນ. ຊ່ວງກະຖິນທີ່ຜ່ານມາ ເພິ່ນກໍໄດ້ມີເຮັດກະຖິນຢູ່ນະຄັບ ໄດ້ກະຖິນມາທອດ ພີ່ນ້ອງພຸດທະສາສະນິກະຊົນກໍມາຮ່ວມທອດກະຖິນຫຼາຍພໍສົມຄວນ ໃນສຳນັກສົງປິຍະວັງໂສແຫ່ງນີ້. ພັນສາທີ່ແລ້ວກໍມີພະອາຈານໃຈເດັດນີ້ລະນະຄັບ ມາຢູ່ນີ້ຮູບໜຶ່ງ ແຕ່ວ່າວັນກິດຈະກຳສຳຄັນທາງສາສະໜາອີ່ຫຍັງຕ່າງໆ ເພິ່ນກໍເຂົ້າໄປລວມກັນກັບວັດໃນບ້ານນີ້ ກໍພຽງເປັນ ຍັງເປັນສາຂາແຍກອອກມາຢູ່ໃນສ່ວນນີ້. ອັນນີ້ຄືທາງດ້ານ ອີກດ້ານໜຶ່ງນະຄັບ ດ້ານຕາເວັນຕົກນະຄັບ ຕາເວັນຕົກຂອງສາລາ ສາລາອະເນກປະສົງ ຄັບ ກໍຖືວ່າເປັນສຳນັກສົງທີ່ເປັນຕາຢູ່ເປັນປະຕິບັດອີກແຫ່ງໜຶ່ງລະ ຢູ່ກາງທົ່ງ ຕິດກັບຖະໜົນທາງຫຼວງຊົນນະບົດ ລະຫວ່າງບ້ານທິບພະນວດກັບບ້ານໜອງບົວ ໝູ່ 7 ບ້ານໜອງບົວ ໝູ່ 7 ຕຳບົນຊຸມພົນບູລີ ອຳເພີຊຸມພົນບູລີ ຈັງຫວັດສຸລິນ ແລ້ວກະຝັ່ງດ້ານອີກດ້ານໜຶ່ງກະນາໜອງໄຜ່ ດ້ານຕາເວັນອອກໄປກະຄືຕຳບົນນາໜອງໄຜ່ ຕິດກັບບ້ານທິບພະນວດ ໝູ່ 5 ຕຳບົນນາໜອງໄຜ່ ຊຸມພົນບູລີຄືກັນນະຄັບ. ແຕ່ສ່ວນຖ້າອອກໄປທາງດ້ານທິດເໜືອ ທິດເໜືອຂອງສຳນັກສົງແຫ່ງນີ້ນະຄັບ 2 ກິໂລເມັດ ກໍຊິເປັນລຳຫ້ວຍລຳມະພາ ຟາກລຳຫ້ວຍລຳມະພາໄປກໍຊິເປັນຝັ່ງຈັງຫວັດຮ້ອຍເອັດ ຄັບ ຢູ່ກາງທົ່ງນາໃນສ່ວນນີ້ນະຄັບ. ເນີ້ຍນະຄັບ ຕົ້ນໄມ້ນີ້ເປັນຕົ້ນໄມ້ເພິ່ນປູກໃໝ່ໝົດເລີຍນີ້ ຄັນໄຟລາມເຂົ້າມານີ້ເສຍຫາຍຫຼາຍນະຄັບ. ແຕ່ວ່າກໍປ່າໄມ້ທີ່ມື້ນີ້ໄຟໄໝ້ນີ້ຄ່ອນຂ້າງທີ່ ຜົມເບິ່ງແລ້ວເສຍຫາຍຫຼາຍລ້ານນະຄັບ ເສຍຫາຍຫຼາຍລ້ານ. ບໍ່ວ່າຊິເປັນໄມ້ທີ່ພີ່ນ້ອງປູກເປັນພືດເສດຖະກິດນີ້ ໄມ້ຢູຄານີ້ ບາງເຈົ້າເພິ່ນກໍປູກເປັນຫຼາຍໆໄຮ່ ເປັນ 8 ໄຮ່ ເປັນ 10 ໄຮ່ ເປັນຫຍັງ ປູກເປັນປ່າ ປູກເປັນປ່າໄວ້ ເພື່ອຊິໄດ້ຕັດຂາຍແທນເຮັດໄຮ່ເຮັດນາ ມັນກໍເບິ່ງແລ້ວກໍບໍ່ຕ້ອງໄດ້ລົງທຶນອີ່ຫຍັງຫຼາຍ ປູກໄມ້ຢູຄານີ້ນະ ນະຄັບ ເພິ່ນກໍຂາຍໂລລະບາດ ໂລລະບາດ ໂລລະບາດ ຈັກປີກໍໄດ້ຢູ່ສ່ຳເກົ່າຢູ່ ຜົມກໍເຫັນມາຈັ່ງຊີ້ເປັນ 20 ປີແລ້ວ ໂລລະບາດຢູ່ສ່ຳເກົ່ານະຄັບ ກໍຖືວ່າເປັນລາຄາດີ ລາຄາບໍ່ຄ່ອຍຕົກ ເປັນລາຄາດີພໍສົມຄວນ ລາຍໄດ້ກໍເປັນກອບເປັນກຳ ແຕ່ຊ່ວງນີ້ກໍໄຟໄໝ້ທີ່ວ່ານີ້ ສ້າງຄວາມເສຍຫາຍກັບພີ່ນ້ອງກະເສດຕະກອນ ແລ້ວກໍເປັນໄມ້ທີ່ປູກນຳບ້ານ ບໍ່ວ່າຊິເປັນຢາງນາ ບໍ່ວ່າຊິເປັນບັກໝີ່ບັກມ່ວງໃນສວນໃນຫຍັງຕ່າງໆນີ້ ໄໝ້ດີບໍ່ເຂົ້າໃນໝູ່ບ້ານ ທີ່ລົດດັບເພີງຊ່ອຍກັນເອົາທັນ ລົດດັບເພີງກໍມາຫຼາຍນະຄັບ ມາແທບທຸກເທດສະບານນະຄັບ ໃນອຳເພີຊຸມພົນບູລີ ທັງເທດສະບານ ທັງ ອບຕ ນະຄັບ ມາຊ່ອຍກັນເຈັດແປດຄັນ ໂອ້ ເບິ່ງແລ້ວກໍຊ່ອຍກັນດີ ທັງພີ່ນ້ອງຊາວບ້ານໄດ້ລວມກັນ ເພາະວ່າໄຟລາມຈາກວັດ ຫຼືວ່າຈາກສຳນັກສົງແຫ່ງນີ້ນະ ມັນກໍຊິເຂົ້າໄປຍັງໝູ່ບ້ານ ຊຶ່ງໝູ່ບ້ານນັ້ນກໍຊິເອົາບໍ່ຢູ່ຄືກັນນະຄັບ ຊິເອົາບໍ່ຢູ່ກັນ ໄຟລາມເຂົ້າໝູ່ບ້ານໄປດ້ວຍຄວາມເລັວສູງ ມັນສາມາດຊິ ລົມນີ້ສາມາດຊິອຸ້ມໄຟນີ້ຂ້ວມຖະໜົນຂະໜາດ 8 ເມດນີ້ໄດ້ນະຄັບ ຖະໜົນທາງຫຼວງຊົນນະບົດເຮົານີ້ ລົມຕີເຂົ້າມາຫອບເອົາໄຟນີ້ຍົກຂ້ວມຖະໜົນໄປໄດ້ຫຼາຍນະຄັບ ຂ້ວມຖະໜົນໄປກໍໄໝ້ຕໍ່ໄປເລື້ອຍໆ ຖືວ່າສ້າງຄວາມເສຍຫາຍຫຼາຍນະຄັບ ແຕ່ວ່າກໍໂຊກດີຢູ່ທີ່ຄວາມເສຍຫາຍຕອນນີ້ເບິ່ງໆແລ້ວກໍມີກອງຟຽງກັບຄອກງົວຂອງລາຊະດອນເສຍຫາຍ ກອງຟຽງໃນສ່ວນທີ່ເປັນແບບທີ່ວ່າໄມ້ຟຽງ ຟຽງນີ້ ໄມ້ຟຽງອັດກ້ອນທີ່ພີ່ນ້ອງກະເສດຕະກອນອັດກ້ອນໄວ້ນັ້ນ ກໍທັງຄອກງົວນຳ ຢູ່ກາງທົ່ງ ແລ້ວກໍຍັງຊິມີ ຊ່ວງມັນໄໝ້ກໍຍັງມີງົວຢູ່ໃນຫັ້ນຢູ່ ນະຄັບ ເພາະວ່າເຈົ້າຂອງເພິ່ນກໍເອົາບໍ່ຢູ່ ຈັກຊິແລ່ນນຳອີ່ຫຍັງ ຈັກຊິແລ່ນນຳເຮືອນ ເຮືອນຢູ່ກາງທົ່ງ ຈັກຊິແລ່ນນຳອັນໃດ. ທີແລກເພິ່ນກໍວ່າມັນດັບໄດ້ ແຕ່ບັງເອີນລົມມາແຮງກໍເອົາບໍ່ຢູ່ນະຄັບ ບໍ່ວ່າຊິທາງທ່ານພໍ່ຜູ້ໃຫຍ່ບ້ານ ບໍ່ວ່າຊິທາງທ່ານກຳນັນນະຄັບ ແລ້ວກໍທາງອຳເພີນະຄັບ ປ້ອງກັນອຳເພີນະຄັບ ຫຼາຍໜ່ວຍງານນະຄັບ ທັງເທດສະບານ ທັງພີ່ນ້ອງຊາວບ້ານ ໂອ້ ຊ່ອຍກັນໝົດບ້ານນະຄັບ ແຕ່ກໍສຸດປັນຍາສຸດວິໄສ ເອົາສະເພາະໝ່ອງໃດເອົາໄດ້ ຄືໜຶ່ງລະບໍ່ໃຫ້ເຂົ້າໄປໄໝ້ນຳບ້ານເຮືອນ ແລ້ວກໍບໍ່ໃຫ້ໄໝ້ສະຖານທີ່ວັດແຫ່ງນີ້ ຫຼືວ່າສຳນັກສົງແຫ່ງນີ້ນະຄັບ. ສ້າງຄວາມເສຍຫາຍຫຼາຍນະຄັບ ເບິ່ງແລ້ວ ຜູ້ທີ່ຈຸດກໍຄ່ອນຂ້າງຊິຄຶກຄະນອງອີ່ຫຍັງກໍບໍ່ຮູ້ນະຄັບ ຖ້າຈັບໄດ້ເຈີຕົວກໍຄົງຊິເອົາໜັກ ກ່ຽວກັບເລື່ອງການວາງເພີງໃນແຖວນີ້ນະຄັບ ມັນຊິໄໝ້ແບບເອົາບໍ່ຢູ່ ເອົາບໍ່ນັ້ນເລີຍ. ອັນນີ້ເປັນຮູບຊ່ວງຫົວຄ່ຳນະຄັບ ບໍ່ຄ່ອຍມີລົມນີ້ ໄຟກໍຍັງບໍ່ທັນດັບຢູ່ ຕອນນີ້ກໍພີ່ນ້ອງຊາວບ້ານກໍຍັງຊ່ອຍກັນດັບຢູ່ໃນອີກໂຊນໜຶ່ງ. ອັນນີ້ກໍຢູ່ບໍ່ຫ່າງວັດນະຄັບ ມັນຍັງຟຽງຍັງຫຍັງ ຊາວບ້ານກໍໃຕ້ລົມນີ້ກໍຍັງມີບ້ານ ຂ້າມຖະໜົນດີກໍຍັງມີບ້ານອີກຫຼັງໜຶ່ງ ສອງຫຼັງຢູ່ໂຊນນັ້ນ ຖ້າຫາກຂ້າມຖະໜົນໄດ້ກໍເອົາບໍ່ຢູ່ຄືກັນນະ ຊຶ່ງມີຖະໜົນ 8 ເມັດນະຄັບ ຖະໜົນທາງຫຼວງຊົນນະບົດຂວາງໄວ້ຢູ່ ກໍນີ້ກໍຊິເອົາບໍ່ຢູ່ຄືກັນ ນີ້ນະຄັບ ຕົ້ນໄມ້ຕົ້ນຫຍັງ ພີ່ນ້ອງຜ່ານໄປຜ່ານມາກໍແວະຫຼິ້ນນຳໄດ້ເດີຄັບເດີ ພະອາຈານໄຊເດດຢູ່ທີ່ສຳນັກປະຕິບັດທຳປິຍະວັງໂສ ຢູ່ລະຫວ່າງກາງທົ່ງນີ້ລະນະຄັບ ທິບພະນວດກັບບ້ານໜອງບົວ. ມີໂອກາດກໍແວ່ເພິ່ນແວ່ຫຍັງໄດ້ນະຄັບ. ກໍພາພີ່ນ້ອງເບິ່ງປະມານນີ້ແຫຼະເນາະ ສຳນັກສົງແຫ່ງນີ້ນະຄັບ ເກືອບໄຟໄໝ້ຖິ້ມ ເກືອບເອົາບໍ່ຢູ່. ບັງເອີນເພິ່ນມີພະທີ່ມາຮ່ວມງານບັນຈຸອັດຖິ ຫຼືວ່າງານແຈກເຂົ້າຢູ່ໃນບ້ານ ເພິ່ນກໍອອກ ພະກໍແລ່ນອອກມາຊ່ອຍກັນ ຊາວບ້ານກໍອອກມາຊ່ອຍ ຕັ້ງແຕ່ຊ່ວງເຊົ້າພຸ້ນລະ ຕັ້ງແຕ່ 7 ໂມງເຊົ້າ ແຕ່ຕັ້ງແຕ່ຊິຕັກບາດໃນງານບຸນແຈກເຂົ້າ ທັງໄຟຊິໄໝ້ສຳນັກສົງ ກໍຈັກຊິເອົາອັນໃດຕໍ່ອັນໃດນະຄັບ ແລ່ນວຸ່ນກັນຢູ່. ແລ້ວກໍໝ່ອງທີ່ຊິຕັກບາດ ທຳບຸນຕັກບາດບັນຈຸອັດຖິນັ້ນ ກໍບັງເອີນໄຟກໍຊິໄປຫັ້ນຄືກັນນະຄັບ ວຸ່ນກັນຢູ່ໝົດນະຄັບ. ກໍດີທີ່ລົດດັບເພີງນະຄັບ ມາກັນຫົກເຈັດຄັນມາຊ່ອຍກັນ ຖືວ່າດີ ເພາະໄຟຊິໄໝ້ເຂົ້າບ້ານນະຄັບ. ຂອບຄຸນທຸກທ່ານທີ່ຕິດຕາມຊ່ອງຂອງຜົມ ເປັນທ່ານບ້ານທົ່ງ ຊິມີສາລະດີໆ ແລ້ວກໍມີທ່ອງທ່ຽວວັດນະຄັບ ແລ້ວກໍຕິດຕາມເບິ່ງພະ ແລ້ວກໍຕິດຕາມເບິ່ງວັດຖຸໂບລານຫຍັງຕ່າງໆ ໄປປະມານນີ້ແຫຼະນະຄັບ. ຂອບຄຸນທຸກທ່ານນະຄັບ ດຽວຄລິບໜ້າຍັງຄ່ອຍມີສາລະດີໆ ຊິມາເວົ້າສູ່ທ່ານຟັງຄືເກົ່ານະຄັບ. ຂອບຄຸນຄັບ ສະຫວັດດີຄັບ.